चतुर्थ स्कंध द्वितीय अध्याय विदुर उवाच जे भव साधुंकर श्रेष्ठ ता संगे दक्ष कला हट दुहिता वश्चल स्वभावे सती को देई अछि बवे किंपा अनीति विचारिला सती को अनादर कला सचराचर गुरुहर से आत्मा राम यज्ञेश्वर शांति निग्रह निर्विकार अद्भुत महिमा जाहार सम सुदृढ़ शुद्ध चित जगत बंधु विश्वनाथ तांकु अवज्ञा किंपा कला केवा ताहांकु शिक्षा देला जामाता ससुर संबोधे केवा साधिला बुद्धि वेदे ए शिव को अनादर कला से भावे सती प्राण देला ए बाणी शुणी मोर मन चंचल भावे हुए छन्न बमुनि करिवा स्नेह कहिबा नरहु संदेह मैत्रेय उवाच शुण विदुर शास्त्र जोगे सृष्टिर पूर्वे दक्ष यज्ञे यज्ञ आरंभ आचरणे मिलिले सर्वदेव गणे अशेष मुनि कर मेले मिलिले दश दिग पाळे ए यक्ष किन्नर नाग कूल मिलिले तृतीय नळम पितृदेवता गण आदि जेते महायज्ञ संपादी हेमंत सुर गण जेते मिलिले ब्रह्मार अग्रते सुर किन्नर सर्वमुनि दक्ष को सर्वे संगे घेनी से दक्ष निज ब्रह्म तेजे सुंदरे त्रिभुवन गंजे आदित्य प्राय देह कांति मणि कंकण झटकंती ब्रह्मार सभा मध्ये गते थिले जे तिमिर आयते ए दक्षर तेजे तम गला से सभा निर्मल दिशिला देवंक मध्ये दक्ष देखी उठिले आसन उपेखी मध्ये जे ब्रह्मा शिव थिले दक्ष को देखी न उठिले से सभा मध्ये मुनि जेते आनंदे भजी शुद्ध चिते रोमांच अश्रुजल नेत्रे अंजलि करी कर पत्रे दक्ष को साधु साधु वाणी भावे करती पुणी पुणी से दक्ष सभा मध्ये गला ब्रह्मा चरणे प्रणमिला श्री ब्रह्मा कृत कृत्य होई दक्ष को आलिंगन देई नेई समीपे बसाइले अनेक पुरस्कार देले रुद्र जे सभा मध्ये थिले दक्ष को देखी न उठिले देखिण रुद्र अपमान दक्षर चिते महातम से दक्ष सभारे ससुर ताकू न गणिले ईश्वर अवज्ञा दोषे से प्रचंड जेने उदित मारतंडम करी प्रसारी सभा मध्ये कोपे कहि शास्त्रवादे शुण हे ब्रह्म ऋषि गण आगम निगम प्रमाणम तुम्भे जे सभा मध्ये अछ एबे तो देखिल प्रत्यक्ष शास्त्र तुम्भर वाक्य जेते जे सदाचार ए जगते के लंघि पारे ताहा बळे ए तिनि भुवन मंडले देख ए तुम्भर वचन लंघिला विकट लोचन ए रुद्र भोलाई गर्व कला ए मते देखि न उठिला देख ए लोकपाल मध्ये निर्भय निरातपवादे जे साधु सन्थ आचरण कि भावे कला ए दूषण मोहर शिष्य ए बोलई जेणु दुहिता देली मुई अग्निदेवता विप्रस्थान दुहिता करिछि प्रदान एणु मु एहार ससुर गुरुंक मध्ये गुरुवर आधि उपाधि अतिवादे धर्मे नमिब मोर पादे मान्य न करी मो चरणे अवज्ञा कला दुष्टपणे मर्यादा भेद अभिमानी वर्तई शूद्र देह घेनी एहा मु न जानिली ज्ञाने विश्वास ब्रह्मार वचने ए दुहिता दान देली मुहि शूद्र को जेने वेद कही अपात्रे देला फल जेते एबे बोधिली यथा अर्थे श्मशानवासी ए जुकते वर्तई भूत प्रेत साथे उन्मुक्त प्राय नग्न होई श्मशाने नीरते भ्रमयी ए जटा सहिते मुक्त केसे
শ্মশানে ভ্রমে ধূম বেশে এ উন্মত্ত ভোଳ হাস্ୟ মুখে নিত্যে বঞ্চহি দুঃখ শোকে ପତ୍ନୀର ଉପଦେଶ ଫଳେ ନିତ୍ୟେ ଭ୍ରମନ୍ତି ଅନ୍ତରାଳେ ଅଶିବ ଗଣ ନିତ୍ୟେ ସାଧ ଏଣୁ ଅଶିବ ଶିବବାଦ ପ୍ରମତ୍ତ ମତ ଜନ ପ୍ରାୟେ ଏଣୁ ଅଶୁଚି ଦେହ ବହେ ପ୍ରମଥ ଭୂତ ଗଣପତି ନିତ୍ୟେ ତାମସ ବହେ ମତି ଏଣୁ ତପସ୍ୱୀ ଜନ ପ୍ରିୟ ନିତ୍ୟେ ନିନ୍ଦିତ ଏହା ଦେହ ନପୁଷ ଅଟେ ଦୁର୍ମତି ଦୁହୃଦ ପ୍ରାୟ ଦେହ ମତି ସୁମତ ନ ଜାଣି ଅଜ୍ଞାନେ ବିଶ୍ୱାସ ବ୍ରହ୍ମାର ବଚନେ ଏହାକୁ ସତୀ କନ୍ୟା ଦେଲି ଦୁଷ୍ଟେ ଅନୀତି ଆଚରିଲି। ମୈତ୍ରବାଚ ଏମତେ କୁଶ୍ଚିତ ବଚନେ ସେ ପ୍ରଜାପତି କୋପ ମନେ ଦୁର୍ହୃଦ ପ୍ରାୟ ଆଚରିଲେ ଗିରିଶେ ବହୁ ନିନ୍ଦା କଲେ ତକ୍ଷଣେ ଉଠି କୋପ ନଳେ ସ୍ୱହସ୍ତେ ଦତ୍ତ ଘେନି ଜଳେ ଭୃଗୁର ବଚନ ସಮೇତେ ହରଙ୍କୁ ସାପ ଦେବା ଅର୍ଥେ ଦକ୍ଷବାଚ ଇନ୍ଦ୍ର ଉପେନ୍ଦ୍ର ଆଦି ଯେତେ ଅଶେଷ ଦେବଙ୍କ ସಮೇତେ ଅଶେଷ ଦେବ ଯଜ୍ଞ ଭାଗ କେବେ ହର ନ ଲଭିବ ଏକଥା ମୋହର ପ୍ରମାଣ ଏଥକୁ ସାକ୍ଷୀ ନାରାୟଣ ଏ ଦେବଗଣଙ୍କ ଅଧମ ଆତ୍ମାକୁ ମଣେ ସର୍ବସମ ଦକ୍ଷକୁ ଚାହିଁ ଦେବ ଲୋକେ ନିଷେଧ କଲେ ଏକେ ଏକେ ସେ ଦକ୍ଷ କୋପେ ଅଭିମାନୀ ସାପ ଯେ ଦେଲା ଦୋଷ ଘେନି ଅତ୍ୟନ୍ତ କୋପେ ସାପ ଦେଲା ଋଷିଙ୍କ ବଚନ ନ କଲା ଶିବଙ୍କୁ କୋପେ ସାପ ଦେଇ ଅତ୍ୟନ୍ତ କ୍ରୋଧ ମନେ ଭଇ ବ୍ରହ୍ମାର ସଭାରୁ ବାହାର ତକ୍ଷଣେ ଜାନ୍ତେ ନିଜ ପୁରମ୍ ନନ୍ଦୀ ଯେ ରୁଦ୍ର ପାଶେ ଥିଲା ଦକ୍ଷର ସାପ ସେ ଶୁଣିଲା ରୋଷେ ସେ କୃତାନ୍ତ ନୟନ ଦକ୍ଷର ସାପେ କୋପ ମନ ଦକ୍ଷକୁ ପ୍ରତିଶାପ ଦେଇ କହି ସଭା ମୁଖ ଚାହିଁ ଦକ୍ଷର ଯେତେ ମତେ ଥିବେ ଏ ସାପ ଭଲେ ସେ ଲଭିବେ ଦକ୍ଷକୁ ଯେବେ ଆରାଧିବେ ବିଷ୍ଣୁର ଦ୍ରୋହ ସେ ଲଭିବେ ଏକୁଟ ଗୃହ ଧର୍ମ ମଧ୍ୟ ବିଷୟ ଭୋଗ ଇଚ୍ଛା ସଦେ ବିସ୍ତାରୀ ଯଜ୍ଞ କର୍ମ କାଣ୍ଡେ ଯେ ବଖାଣିବ ତୁଣ୍ଡେ ପଶୁଙ୍କ ପ୍ରାୟ କରି ଆସ ଯେବା କରନ୍ତି ଅନ୍ନ ଗ୍ରାସ ଅବିଦ୍ୟା ମାର୍ଗେ ବିଦ୍ୟା କଳ୍ପୀ ଲାଭ ଲାଭେ ଚିତ ସ୍ଥାପି ପଶୁ ହିଂସନେ ଦୃଢ଼ ଚିତ ଅଜ୍ଞାନ ବଳେ ମୋହିତ ଅଶେଷ ଯଜ୍ଞ କର୍ମ କରି ଏ ରୁଦ୍ର ଭାବନ ଆଧରି ଯେ ବିପ୍ରବ୍ରତ ଧର୍ମ କେତୁ ଅଶେଷ କର୍ମ ଫଳ ହେତୁ ଚିତ ଇନ୍ଦ୍ରିୟ ଦେହ ଭ୍ରମୀ ଚାତକ ପ୍ରାୟ ଶ୍ରମେ ଭ୍ରମୀ ଭ୍ରମ ଇହ ପରଲୋକେ ଅରୁଦ୍ର ମାର୍ଗେ ଅତିରେକେ ଏମନ୍ତ ସାପ ଦେବା କାଳେ ସେ ନନ୍ଦୀ ସ୍ୱର କୋପା ନଳେ ଭୃଗୁ ସେ ସଭା ମଧ୍ୟ ଥିଲେ ନନ୍ଦୀର ବଚନ ଶୁଣିଲେ ଏ ଦକ୍ଷର ମତେ ପକ୍ଷ ଧରି ରୁଦ୍ର ବିଷୟ କୋପ କରି ଯେ ଶିବ ବ୍ରତ ଏ ଜଗତେ କରିବ ଶିବର ଆୟତେ ସେ ବ୍ରହ୍ମ ଦଣ୍ଡ ଦୁରତ୍ୟୟ ସ୍ୱଭାବେ ଭୃଗୁ ମହାଶୟ ମୋହର ଶାସ୍ତ୍ର ନା ଧରି ପାଷାଣ୍ଡ ହନ୍ତୁ ତମ ଧରି ତକ୍ଷଣେ ଜଳ ହସ୍ତେ ଘେନି ସଭା ସମୂহে ଉଚ୍ଚେ ବାଣୀ କହଇ ହସ୍ତେ ଜଳ ଧରି ହୃଦये କୋପା ନଳ ଭରି ଅସୁରୀ ପୁତ୍ର ନଷ୍ଟ ଉଦି ପାଷାଣ୍ଡ ଗଣେଶେ ପ୍ରସିଦ୍ଧି ଭୂଷଣ ଜଟା ଭସ୍ମ ଅସ୍ତି ଶିବ ପୂଜନ୍ତି ଦୃଢ଼ ମତି ବହନ୍ତି ଶିବ ଦୀକ୍ଷା ହୃଦେ ଯେ ଅବା ଦେବାସୁର ମଧ୍ୟେ ବ୍ରହ୍ମା ବ୍ରାହ୍ମଣ ନିନ୍ଦା କରି ନିରତେ ଶିବ ଦୀକ୍ଷା ଧରି ଏ ଶିବର ପଥ ସନାତନ ଯେ ଅବା ଚରିବ ଜନ ଅନ୍ତେ ପାଷାଣ୍ଡ ଗତି ହେଉ ବିଷ୍ଣୁ ନିନ୍ଦନ ଜ୍ଞାନ ବହୁ ଏମତେ ଭୃଗୁ ବାକ୍ୟ ଶୁଣି ସଭାର ମଧ୍ୟେ ଶୂଳ ପାଣି ବିମନ ହୋଇ ବେଗେ ଉଠି ଅନଳ ପ୍ରାୟ କୋପ ଦୃଷ୍ଟି ଶିବଗଣକୁ ଘେନି ସଙ୍ଗେ ମିଳିଲେ ନିଜ ସ୍ଥାନ ମାର୍ଗେ ଶିବ ଗମନେ ମୁନି ଗଣେ ଆଗମ ନିଗମ ପ୍ରମାଣେ ସହସ୍ର ମୁନି ମୁଖ୍ୟ ଗଣେ ସେ ଯଜ୍ଞ ବିଧାନ ପ୍ରମାଣେ ବିଷ୍ଣୁର ପୂଜା ବିଧି ସାରି ଯଜ୍ଞାବଭୃତେ ସ୍ନାନ କରି ଏ ଜାହ୍ନବୀ ଜଳେ କରି ସ୍ନାନ ବିପ୍ରେ ଗମିଲେ ଯେ ଯା ସ୍ଥାନ ସେ ବ୍ରହ୍ମ ଯଜ୍ଞେ ନମସ୍ତୁତେ ଭାଷା ପ୍ରବନ୍ଦେ ଭାଗବତେ ଚତୁର୍ଥ ସ୍କନ୍ଧେ ସେ ଉଦିତ ହରି ଭକତ ଜନହିତ ବିଷ୍ଣୁ ଚରିତ ସୁଧାରସ କହି ଜଗନ୍ନାଥ ଦାସ इति श्रीमद्भागवते महापुराणे पारमहंस्यां सहितां भाष्यिक्यां चतुर्थस्कन्धे
হর প্রজাপতি সম্বাদে নাম দ্বিতীয় অধ্যায়। আনন্দে কবার হরি হরি বল।